ມາຍສູງພີ່ນ້ອງຜູ້ປັນແຮງສື່ຂ່າວແຊນວິດີໂອເຂົາດັ່ງເສັງນີ້ຄັນເນາະ. ມື້ນີ້ກໍແມ່ນຍາມໃນວັນທີ 21 ເດືອນທັນວາ 2025 ນີ້ຄັນ. ຕອນດາໃນລາຍການເຮົາຄາ ຕອນໃນດຽວຕັ້ງຫຼີກຕ່າງຈຶ່ງ ຄອບຄົບ 67 ປີ ວັນລຸກຟື້ນກຽດແຂເອົາຄືນເມືອງຈຶ່ງໃຕ້ນີ້ຄັນ. ດຽວຕັ້ງຫຼີກຕ່າງຈຶ່ງໃນສຽວກໍມາພັກຕອນປັນພີ່ນ້ອງເຂົາກວ່ານີ້ຄັນ. ທີ່ໃນຫຼີກຕ່າງຈຶ່ງໃນແຕ້ມຕ່າງໄວ້ວ່າ ມາຍສູງຕັ້ງເສັງຄະ ໃນວັນລຸກຟື້ນກຽດແຂເອົາຄືນເມືອງໃຕ້ ຄອບຄົບ 67 ປີເຕັມໃນ ຍ້ອນດົງຕັກພໍ່ແມ່ຄົນເມືອງໃຕ້ ນອກເມືອງ ໃນເມືອງ ແລະ ກໍຊຶກກໍຫານ ອີກປະດັງຜູ້ມີຊັ້ນຜູ້ອ່ອນໂຫ ໃນຂອງສຽວຄືນຈຶ່ງໃຕ້ ຕັບຊຶກຈຶ່ງໃຕ້ RCSS SSA ຕັ້ງເສັງ ໃຫ້ໂຕໃຈກັດຈື່ນເຢັນດີກັນເສກຳໃນຢູ່ຄະ. ຍາມດຽວເຖິງມາຄອບຄົບ 67 ປີຍາວແລະ ໄດ້ວ່າ ຄະລັງການລຸກຟື້ນໃຕ້ໃນຫຶງຍາວນານເຕະໆ. ໃນຄະລັງ 67 ປີປົນມາໃນເຮົາຄາໄດ້ທົບຍາ ລອງລີອີກລອງຈາກກຶກປາມາຈອມກັນ. ຍ້ອນເປີລາຍລຸກຟື້ນເສແລຄົນເມືອງໃຕ້ໄດ້ທົບຕ້າງຫຍາບຜຶດກໍມີ. ຕັບຊຶກຈຶ່ງໃຕ້ກໍໄດ້ເຂົ້າປ້ອຍຕຶກເສແລທົບຕ້າງຕຸກຂະ ຕ້າງກິນໃຈມາກໍມີຕັ້ງນຳ. ກໍຊຶກກໍຫານອີກປາຜູ້ມີຊັ້ນໄດ້ບາດເຈັບໃນປາງຕຶກ ແລະ ໄດ້ຫຼູເນື້ອເລືອດສາຍໃຈເສ ຕົກຊຸມໃນປາງຕຶກກໍມີຕັ້ງນຳ. ຂ້າເຮົາໄດ້ເອົາກຸ້ມບຸນນັບຢາມເຖິງຜູ້ຮັດຫານເຈີນໄດ້ບາດເຈັບໃນປາງຕຶກ ແລະ ສັງເຈີນໄດ້ຕົກຊຸມກວ່າໃນປາງຕຶກ ພ້ອມຍາມລຸກຟື້ນກຽດແຂເອົາຄືນເມືອງຈຶ່ງໃຕ້ນັ້ນ ຢ່າງໆນຳໆຢູ່ວ່າໃນຄະ. ພໍເຖິງມາໃນວັນລຸກຟື້ນກຽດແຂເອົາຄືນເມືອງຈຶ່ງໃຕ້ໃນຈຶ່ງ ກູປີປີໃນຂອງສຽວຄືນຈຶ່ງໃຕ້ ຕັບຊຶກຈຶ່ງໃຕ້ RCSS SSA ເຮົາຄາມີອັນວ່າ ຍຸກຍ່ອງເອົາກຸ້ມບຸນກໍຊຶກກໍຫານ ອີກປາຜູ້ມີຊັ້ນ ແລະ ຜູ້ຮັກຊາດ ເຈີນໄດ້ຕົກຊຸມກວ່າໃນປາງຕຶກ ເຈີນໄດ້ບາດເຈັບໃນປາງຕຶກນັ້ນແຫຼະ ໄດ້ຈັດເຮັດປາງແກ້ວເສ ໄດ້ມອບປັນສູ່ຜູ້ຮັດຫານເຂົາ ໄດ້ວາງຕົງໝອກມອງໃຈ ແລະ ໄດ້ຫຼູຕ້ານຢາດນ້ຳແຜ່ປັນກູ້ສູ່ໜ້າມົນເຂົາເຈົ້າກວ່າເສແລະ ເນພາງຮ່າງວ່າອຳຫຼົງລືມກັນ ໄວ້ກາຂັນກັນໃນຢູ່ຄະຍາວ. ໃນວັນລຸກຟື້ນກຽດແຂເອົາຄືນເມືອງຈຶ່ງໃຕ້ຄອບຄົບ 67 ປີເຕັມໃນ ຢູ່ທີ່ໝູ່ຈຸ້ມເຮົາຄາໄດ້ກໍ່ຕັ້ງເສົາຫີນຜູ້ຮັດຫານ ຕີກອງຜູ້ຮັດຫານເງົາຈຶ່ງລອຍໄດ້ແລງເສແລະ ໄດ້ມັກໝັ່ນລອງຮັດຫານກໍຊຶກກໍຫານ ອີກປະດັງຜູ້ມີຊັ້ນເຈີນໄດ້ຕົກຊຸມກວ່າໃນຄາວດ້າງລຸກຟື້ນນັ້ນມາຢູ່ໃນຄະ. ຍ້ອນເປີຫຼົງປອງຈຶ່ງມັນອຳເຮັດຈ້ອມຂໍ້ໄດ້ໃຈການເມືອງນິຄົມໝາຍປາງຫຼົງໃນປີ 1947 ແລະ ລາຍລຸກຟື້ນໃຕ້ຈັ່ງໄດ້ມີມາ. ຈຸ້ມລຸກຟື້ນໃຕ້ກໍຈັ່ງໄດ້ຕັ້ງຂຶ້ນມາຄະຍາວ. ເມື່ອໃນປີ 1958 ເດືອນທັນວາ 21 ວັນນັ້ນ ເຈົ້ານ້ອຍ ຫຼື ເຈົ້າຊໍຢັນຕາ ຈັ່ງອ່ອນໂຫ ຄົນ 31 ກໍແລະ ຢິບກອງເຈັດລາວເສ ເຕະຕັ້ງໜຸ່ມຊຶກຫານ ຈຸ້ມລຸກຟື້ນໃຕ້ມາອ່ອນຕັ້ງສຸດ. ເຈົ້ານ້ອຍໄດ້ຫວ່ານເຈີຟັນລາຍລຸກຟື້ນ ປຸກຕື່ນໃຈຮັກເຄີ ແລະ ລາຍລຸກຟື້ນໃຕ້ກໍຍືນຍາວມາຕໍ່ເຖິງຍາມດຽວຄະຍາວ. ຍ້ອນເປີເຈົ້ານ້ອຍ ແລະ ເຈົ້າຟ້າໃຕ້ເຂົາຫັນເຖິງວ່າ ອຳມີຊຶກກຽດແຂບ້ານເມືອງຈຶ່ງອຳປ່ຽນຍາວແນ່ແລະ ເຈົ້າຟ້າເຂົາຈັ່ງປັນປຸນພອນເຈົ້ານ້ອຍ ຕັ້ງຕັບຊຶກໜຸ່ມຊຶກຫານຂຶ້ນມາ. ຍ້ອນນັ້ນແຫຼະ ໃນວັນທີ 21 ເດືອນທັນວາໃນ ຈັ່ງໄດ້ມັກໝັ່ນເປັນວັນລຸກຟື້ນກຽດແຂເອົາຄືນເມືອງໃຕ້ມາຕໍ່ເຖິງຫັ້ນວັນມື້ໃນນີ້ຄະ. ໃນຄາວດ້າງລຸກຟື້ນ 67 ປີໃນ ໄດ້ທົບບັນຫາການເມືອງພາຍນອກພາຍໃນຫຼາຍໆລອງ ແລະ ຂໍ້ຫັນເຖິງອຳເໝືອນກັນເສແລະ ຈຸ້ມລຸກຟື້ນໃຕ້ໄລ່ແຕກກັນມາກໍມີ. ຈຸ້ມລຸກຟື້ນບາງຈຸ້ມຊ້ຳ ເຈົ້າປ້າຍໝາກມີເຂົາຢູ່ພາຍຫຼັງເສແລະ ເຮັດກິນການປ້າຍໝາກມີສ່ວນໂຕກໍມີມາ. ຍ້ອນເປີຄົນເມືອງໃຕ້ເຮົາຄາ ປ້າຍປີຍາຕັ້ງປື້ນຮູ້ໄປເຕັມທົນ ແລະ ໄລ່ຖືກຜູ້ຂຽນຊົນຕຸມຫຼອກແລ່ນເສແລະ ກວ່າເປັນເຄື່ອງມືເພິ່ນກໍມີຕັ້ງນຳ. ເຊິ່ງໄດ້ເປັນລອງຍົບຍອມລາຍລຸກຟື້ນໃຕ້ເຮົາເສແລະ ເຮັດໃຫ້ລາຍລຸກຟື້ນໃຕ້ເຮົາອຳໄປສ້າງເຖິງເຍື່ອງໝາຍຫຼວງນັ້ນໄດ້ໃນຄະ. ກໍເປີນັ້ນແຫຼະ ລາຍລຸກຟື້ນຄາວຍາວມານັ້ນ ໄດ້ຕອນສອນຫຼາຍລອງຍອດ ແລະ ອັນປົນມານັ້ນ ຄົນເມືອງໃຕ້ ແລະ ຜູ້ຮັກຊາດເຮົາເຂົາ ດີເລັບຮຽນຮູ້ເສແລະ ໝົດແມ່ໂຕໃຈປ້າຍວົນການງານເຮົາຂາກວ່າຢູ່. ລາຍລຸກຟື້ນໃຫ້ເຈວອອກມັນເຖິງເຍື່ອງໝາຍ ແລະ ປ້ນຈັດປານຂີ້ຂານັ້ນ ໃຫ້ຄົນເມືອງໃຕ້ດັ່ງເສັງໄວ້ໃຈຮັດຫານຫານ ໃຫ້ມຸງມອງເຍື່ອງອັນເຖິງເນື້ອເຊື້ອຊາດບ້ານເມືອງ ພາສາສາສະໜາ ແລະ ເຂົ້າຮ່ວມເຮັດສ້າງຈອມລາຍລຸກຟື້ນກວ່າເສກຳ. ລາຍລຸກຟື້ນໃນລຳລອງ ແລະ ໃຫ້ເຮົາຫາຊ່ອຍກັນເຂົ້າຮ່ວມປອງສ້າງກວ່າ ເໝືອນດັ່ງຄວາມທຸງມີໄວ້ວ່າ ນົກຈອກແປ້ຄາກໍໃຫ້ເອົາຄາ ຈ້າງງາເປ້ຕຸມກໍໃຫ້ເອົາຕຸມ ໃນນັ້ນເສກຳໃນຄະເນາະ. ໃຫ້ມີໃຈຮັກກັນ ພ້ອມກັນ ຊ່ອຍກັນ ໝົດແມ່ກັນ ແລະ ໃຫ້ເໝືອນດັ່ງວ່າ ຄົນເມືອງເໝືອນນ້ຳ ຕັບຊຶກເໝືອນປາ ໃນນັ້ນເສກຳ. ເຮົາຫາຕັ້ງສຽງໃຫ້ຮ່ວມກັນຂັດໃຈ ເອົາໃຈໃສ່ໃນລາຍລຸກຟື້ນເສແລະ ໃຫ້ປົດປ່ອຍໄລ່ຈັດປານຂີ້ຂາເສກຳໃນ ຈັ່ງຕຶກຊວນມາຢູ່ຄະອໍ. ເອົາຄະ ນັ້ນກໍເປັນຫຼີກຕ່າງຈຶ່ງນະຄະເນາະ. ຈອມສຶກຫຼວງ ເຈົ້າຍອດສຶກ ໂຫເປົາຫຼົງຂອງສີວຄືນເຊິງໃຕ້ໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເວລອງ ໄທຕີງຍັບຫຼາຍກົ້ນເມືອງມານອັນລັກລອບເຂົ້າເມືອງໄທ ອຳມີບັດເບີຕາ 44 ເກາະ ດີແລນດິນໄທມານໃນຂະ. ຕີງຍັບຫຼາຍກົ້ນເມືອງມານຕາ 44 ເກາະ ເຈີອຳມີບັດເບີ ລວຍເຂົ້າເມືອງຜິດໝາຍມີ ອັນເຂົ້າມາຕາງເຈວຽງ ພົບພະ ເຈດອນຕາກ ແລນດິນໄທມານນັ້ນໃນ ໄດ້ຮູ້ຈອມແຫຼ່ງຂ່າວຕັບສຶກໄທເຂົາລາຍງານໄວ້ດັ່ງໃນ. ກົ້ນເມືອງໂຮມຕຸມມຽນມາ 44 ເກາະໃນ ລຸກຕາງເຈວຽງເມຍວະຕີ ເມືອງຍາເຜິງນັ້ນເສຍແລະ ລັກລອມລັດເຂົ້າມາ ພ້ອງຕຶກຕໍ່ເອົາເຂົ້າມາໃນປອກ 7 ວຽງພົບພະ ລວຍຜິດໝາຍມີຢູ່ນັ້ນ ໄດ້ຖືກຝ່າຍໂຮມລົມສຶກໄທເຂົາ ອັນອອກລຽບຢາມນັ້ນທົບຫັນເສຍແລ້ວ ກວດທັດຕີເຈີເຂົານັ້ນຊ້ຳອຳມີບັດເບີສັງແລະ ຈັ່ງໄດ້ຖືກຍາເຈົ້າໜ້າທີ່ໄທເຂົາຕີງຍັບໄວ້ວ່າໃນຂະ. ກົ້ນຢານເມືອງອັນຖືກຍາຕີງຍັບນັ້ນໄດ້ຮູ້ວ່າ ມານຍ້ອນພ້ອນຕຸ້ມຍ້ອນປາງຕຶກເສຍແລະ ອຳມີການງານ ແລະ ເງິນເດືອນກໍເອ ການເຮັດຫາລ້ຽງຕ້ອງກໍຢາບຜືດເຫຼືອແຮງໄວ້ແລະ ໄດ້ຍອມເສຍເງິນຕີກົ້ນອອນເຂົ້າເມືອງໄທ ອຳນາດນາຍໜ້າປ້ອຍຈ້າເຂົາໜຶ່ງເກາະລະ 20,000 ປຽ ຕາກວ່າເຮັດການຕີວຽງກຸງເທບເມືອງກອກໃນຂະ. ແຮງການເມືອງໂຮມຕຸມຕາ 44 ເກາະ ເຈີອຳມີບັດເບີກັບໂຕນັ້ນ ໄດ້ຂຶ້ນເອົາສົ່ງລອຍມອບປັນຕີໂຮງປາລິກ ພົບພະ ເມື່ອໃນວັນທີ 20 ເດືອນທັນວານັ້ນເສຍແລະ ເບີດຕາດຽວດັ່ງຜິດກວ່າຈອມໜັງປັກເປິງໝາຍມີເມືອງໄທມີນັ້ນຢູ່ໃນຂະ. ສືບສຽນແນວຂ່າວຂຶ້ນມາຖອມດ້ວຍຂ່າວງາວກ່ຽວກັບເວລອງ ຕີງຍັບຫຼາຍຢາເມົາກຳນ້ຳໜັກ 100 ກິໂລກຣາມ ອັນຂ້າມມາຕາງໂຫໂຄຕາຂີ້ເຫຼັກເມຊາຍໃນຂະ. ຕາງສື່ຂ່າວໄທແຕ້ມອອກກວ່າເມື່ອໃນວັນທີ 20 ເດືອນທັນວາ 2025 ໃນວ່າ ຕາງຝ່າຍເຈົ້າໜ້າທີ່ປະລິກຫານ ອັນປ້ອຍແລນດິນໝາຍມີ 327 ເຂົາຕີງຍັບຫຼາຍຢາເມົາກຳ ນ້ຳໜັກ 100 ກິໂລກຣາມ ໃນກາລຳໜຶ່ງ ອັນລຸກຕາງວຽງຕາຂີ້ເຫຼັກເສຍແລະ ຂ້າມດ່ານພາກຕູສອງຜັງເມືອງໝາຍ 1 ເຂົ້າມາຕາງແມ່ສາຍ ເຈດອນກຽງຮາຍເມືອງໄທນັ້ນໃນຂະ. ທີ່ໃນຂ່າວແຕ້ມອອກກວ່າວ່າ ເມື່ອກ່ອນໜ້ານັ້ນ ມີສາຍລັບສົ່ງຂ່າວໄວ້ວ່າ ໄດ້ມີກາລຳໜຶ່ງຕໍ່ຢາເມົາກຳລຸກຕາງຜັງຕາຂີ້ເຫຼັກເສຍແລະ ເຂົ້າມາຜັງໄທໃນແລະ ໄດ້ປາກົດແຈັດ ການເຮັດເບີຂ້າມດ່ານເສຍແລະ ເຂົ້າມາຕາງໂຄຂ້າມສອງຜັງເມືອງໝາຍ 1 ໃນຂະ. ຕາງຝ່າຍເຈົ້າໜ້າທີ່ເຂົາປ່ອຍໃຫ້ກາເຈີນັ້ນຂ້າມມາເສຍແລະ ຂຶ້ນສືບລຳຈອມກາແຄກແປດສີລຳ ອັນເຂົ້າທາງເທີມ ເມື່ອເຖິງຕາງແຜປອກເມືອງແຕງ ເຈວຽງແມ່ສາຍຈຶ່ງຈັ່ງເຮກຶດກາເສຍແລະ ກວດທັດດ້ວຍໃນຂະ. ຕາງຝ່າຍເຈົ້າໜ້າທີ່ເຂົາຢາດດ້ວຍປາຫຼັງຄາລົດກາ ຈັ່ງຊ້ຳໄດ້ຫັນອ່ອງລັບໃສ່ມາຖົງໜຽງແຫ້ງສີລຳ ແລະ ສີຂຽວ 100 ຖົງ ໃນນັ້ນໃສ່ໄວ້ຢາເມົາກຳ ເຢຖົງລະ 1 ກິໂລ ເປັນຢາໄອ 60 ກິໂລ ແລະ ຢາເຄຕາມິນ 40 ກິໂລ ໂຮມທັງເສັ້ງ 100 ກິໂລກຣາມໃນຂະ. ກົ້ນຫໍກາຊື່ຮ້ອງວ່າ ນາຍປຸນປັນ ອາຍຸ 49 ປີ ເປັນຄົນປອກວຽງຜັງຄຳແມ່ສາຍ. ຕາງຝ່າຍເຈົ້າໜ້າທີ່ເຂົາຕີງຍັບໄວ້ມັນຈາເສຍແລະ ຕຶກກວດທັດຊັບເຊແທງຢູ່ໃນຂະ. ໃນເຈດອນກຽງຮາຍໃນກ້ວຍໜັງເກົ່າ ເມື່ອໃນວັນທີ 19 ເດືອນທັນວາ 2025 ຄາວຍາມກາງຄ່ຳ 11 ໂມງເຄິ່ງ ຕາງຝ່າຍເຈົ້າໜ້າທີ່ຕັບສຶກໄທເຂົາໄລ່ມຸງຫັນກົ້ນໝໍຄາຫົກເກາະເຖິງ 10 ເກາະ ແມກຖົງເປີ້ເຂົ້າມາໃນພື້ນທີ່ຮິມບ້ານລີຊໍ ເອິງແມ່ຟ້າຫຼົງ ເຈວຽງແມ່ຟ້າຫຼົງ. ສອງຝ່າຍມີລອງປຶດຢື້ກັນເຖິງມອງ 10 ມາເນັດ. ເຖິງເມືອງແລງມາ ຕາງຝ່າຍເຈົ້າໜ້າທີ່ເຂົາກວ່າກວດທັດຄືນໜ້າດິນ ໄດ້ຫັນຖົງຫ້າຖົງ ໃນມັນໃສ່ໄວ້ຢາມ້າ ເຢຖົງລະ 200,000 ເມັດເສຍແລະ ທັງເສັ້ງຕີງຍັບໄດ້ຢາມ້າ 1 ລ້ານເມັດໃນຂະ. ເອົາຂະ ນີ້ກໍເປັນຂ່າວງາວໃນຂະເນາະ. ຕາງຝ່າຍເຈົ້າໜ້າທີ່ໄທເຂົາຕີງຍັບໄດ້ຢາເມົາກຳໃນຂະເນາະ ອັນລັກເອົາທີ່ວຽງຕາຂີ້ເຫຼັກເສຍແລະ ອັນມາສົ່ງເຖິງທີ່ໃນເມືອງໄທໃນຂະ. ເອົາຂະ ກຳເລັນສຸດໃນກໍຍິນຊົມນັບຢາມກົງໝູນເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັ້ງຢູ່ຂະ. ຍິນຊົມນັບຢາມຢ່ານຳເສ ຂ່າວຈາກເກົາຫຼີ ມາສົ່ງຂະ.